ସତ୍ୟ, ହଁ। ତ୍ରେତୟା, ହଁ। ଦ୍ୱାପର, ହଁ। ରାଧା ଜନ୍ମ ନାଇଁ ହେବାର। ହଁ। ରାଧା ବୋଲିକି କେନ୍ ଜାଗାରେ ବିଖ୍ୟାତ ହେଇଥିଲା? ହଁ, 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 ହଁ। କେନ୍ ଜାଗା ତାର ନାଁ କହବ? ହଁ, ହଁ। କେନ୍ ଜାଗାରେ ହେଇଥିଲା? ହଁ। ଆର୍ କିଏ କହିଥିଲା? ହଁ, ହଁ। ଆର୍ କିଏ ଶୁଣିଥିଲା ଯେ? ହଁ, ହଁ। ଆଜି ତୁମେ ରାଧା, ରାଧା, ରାଧା ହଉଛ। ବାବରେ, ରାଧା ଜନ୍ମ ନାଇଁ ହେଇଥାଇ। ସତ୍ୟ, ତ୍ରେତୟା, ଦ୍ୱାପର, କଳି କେତେବେଳେ, ମାନେ ବାବରେ, ହଁ। ଇ ଚାରି ଯୁଗ ତାର ଆଗରୁ ବି। ହଁ। ତାର ଅର୍ଥ ହେଲା, ହଁ। ହଁ। ଯୁଗ ନାଇଁ ଥାଇ ବୋଲଛ। ହେନ୍ତା ନୁହେଁ ମର୍ଦାନା। ରାଧା ଜନ୍ମ ନାଇଁ ହେଇଥାଇ। ଆର୍ କୃଷ୍ଣ ଭଗବାନ କେନ୍ ଜାଗାରେ ବା ଭଗବାନ କେନ୍ ଜାଗାରେ ରାଧା ନାଁ ଶୁଣି? ଏ କଥାଟା। ଆରେ। ଦୂତୀ କହୁଛନ୍? ହଏ। କାଁ ବୋଲୁଛନ୍? କାଁ ବୋଲୁଛନ୍? ଦୂତୀ କାଁ ବୋଇଲେ? କାଁ ବୋଇଲେ? ରାଧା ଜନ୍ମ ନାଇଁ ହେଇଥାଇ ନା? ନାଇଁ। ଆର୍ ଭଗବାନ ରାଧାର ନାଁଟା କେନୁ ଶୁଣିଥିଲେ? ବେ! ହେଁ? ହଏ। ଭଗବାନ ଦୂତୀ, ବାବା! ଯଦି ଜଣେ ଜନ୍ମ ନାଇଁ ହେବାର୍ ତା, ହଏ। ତାର ନାଁଟା କେନ୍ତା କରି ହେବା ଯେ ଫେର୍ ରାଧା, ରାଧା ବୋଲିକରି କୃଷ୍ଣ ଭଗବାନ ଜନ୍ମେ? ହେଥିର୍ ଲାଗି କହୁଛେଁ ତୁମକେ। ହଁ, ହଁ। ଗାଲୁଆଟାର ନାଇଁ ଜାନ, ଯ ହାରିଯିବ, ଯ ଘରକେ ଯ। ହେନ୍ତା କାଁ? ହଁ। ଆଗୋ ଦୂତୀ କାହା ଗୋ? ହାୟ, ହାୟ। ହେ, ହେ। ଆଗୋ ଦୂତୀ କାହା ଗୋ? ଏ ମୋର ସୁନା ମୁହିଁ ଗୋ। ଆଗୋ ରାଧା ତୁମର ଜୀବନ ଜୀବନା। ଆଗୋ ରାଧା ତୁମର ଜୀବନ ଜୀବନା। ଏ ମୋର ଦୂତୀ କାହା ଗୋ? ଏ ମୋର ସୁନା ଥାଳିରେ, ଏ ମୋର ରୂପା ଥାଳି ଗୋ। ରାଧା ତୁମର ଜୀବନ ଜୀବନା। ଆଗୋ ନୁରୁଛେ ତାକେ ରେ ଧନ ଝୁରୁଛେ ମୋର ମନ। ଆହା। ଆରେ ଭାଲୁଛେ ନ ରାତି ଦିନ ଭେଟୁଛେ ସପନ। ଆରେ ଚାନ୍ଦ ଗରି ଚାନ୍ଦିନୀ ମୋର ରାଧାକେ ଆନି ଦିଅ ନା। ଆଗୋ ଦୂତୀ କାହା ଗୋ? ଏ ସୁନା ଥାଳିରେ, ମୋର ରୂପା ଥାଳି ଗୋ, ରାଧା ତୁମର ଜୀବନ ଜୀବନ, ଆଗୋ ରାଧା ତୁମର ଜୀବନ ଜୀବନ। ବାପରେ। ଆଜ୍ଞା ମାନେ। ସୁନା ଥାଳିରେ, ଏ ରୂପା ଇଟା ତାମାନେ କେଶର ମାନ ବି ବାହାରି। ହେଲେ ରାଧାର ନାଁଟା କେନ୍ତା କରି ଭଗବାନ ଜାଣିଥିଲେ? ହାୟ ରାଧା, ହାୟ ରାଧା ହଉଥିଲେ। ହାୟ, ହାୟ। ଏ କଥାଟେ, ବାବରେ, ଆଗୋ ନିତ୍ୟ ଗୋର ଗୋର କଥା ମୋରେ ଗୋର ଭାନୁ ପୁରା ନାମ। ଆଜ୍ଞା ମାନେ, କଥା କାଣା ହେଇଛେ? ଯେତେବେଳେ ରାମଚନ୍ଦ୍ର ଭଗବାନ ରାବଣକେ ମାରିଦେଲେ, ରାବଣ ହଉଛନ୍ତି ବ୍ରାହ୍ମଣ ଲୋକ, ବ୍ରାହ୍ମଣକେ ମାରି ଦେଇଛନ୍ ରାମଚନ୍ଦ୍ର ଭଗବାନ। ବାବରେ, ତ ବ୍ରହ୍ମ ହତ୍ୟା ଦୋଷ ଲାଗିଗଲା କାହାକେ? କାହାକେ? ରାମଚନ୍ଦ୍ର ଭଗବାନ। ଯେତେବେଳେ ରାମଚନ୍ଦ୍ର ଭଗବାନକୁ ବ୍ରହ୍ମ ହତ୍ୟା ଦୋଷ ଲାଗିଗଲା, ହଁ। ସ୍ୱର୍ଗକେ ଯେତେବେଳେ ଯାଇଛନ୍, ହଁ। ସ୍ୱର୍ଗ ଉପରେ ତାହାକୁ ଜାଗା ବାତି ନାଇଁ ଦେଲେ, ବ୍ରହ୍ମ ହତ୍ୟା ଦୋଷ ଲାଗିଗଲା। ହଁ। ତ ରାମଚନ୍ଦ୍ର ଆସି ବିଷ୍ଣୁ ଭଗବାନ ବିଚାର କଲେ, ଏ ମାନବ ବିଷ୍ଣୁ ବିଚାର କଲେ ଯେ ମୁଇଁ ଇ ବ୍ରହ୍ମ ହତ୍ୟା ଦୋଷରୁ କେନ୍ତା କରି ମାନେ ପାର ହେମି ବଏଲେ। ହଏ। ଆର୍ କାଁ କଲେ? କାଁ କଲେ? ନିତ୍ୟ ଗୋଳକ ଧାମକେ ପଲେଇ ଗଲେ। ହଏ, ହଏ। ଆର୍ ସେ ନିତ୍ୟ ଗୋଳକର ରାସମଣ୍ଡଳୀ ଯଦି ମୁଇଁ ଦେଖିମି, ହଏ। ରାସମଣ୍ଡଳୀ ପାଦ ଯଦି ମୁଇଁ ପାଇମି ବଏଲେ, ହଏ। ମୁଇଁ ପାଦ ଯଦି ମାରିମି ବଏଲେ, ତାହେଲେ ମୋର ବ୍ରହ୍ମ ହତ୍ୟା ଦୋଷ କଟିଯିବା ବଏଲେ। ହଁ। ଆର୍ ସେ ନିତ୍ୟ ଗୋଳକର ଦ୍ୱାରିକା କିଏ ଥିଲେ? କିଏ ଥିଲେ? ତ୍ରିପୁରା ସୁନ୍ଦରୀ ଥିଲେ। ଆର୍ ତ୍ରିପୁରାକେ କହିଲେ, ଆଗୋ ତ୍ରିପୁରା, ହଁ। ମତେ ହେ ରାସମଣ୍ଡଳୀ ଟିକେ ଦେଖେଇ ନିଅ ବଏଲେ। ହଏ, ହଏ। ହଁ, ତ ସେଇ ସମୟରେ ତ୍ରିପୁରା କାଁ ବଏଲେ? କାଁ ବଏଲେ? ହେ ମାନବ ବିଷ୍ଣୁ, ଇ ରାସମଣ୍ଡଳୀ ଭିତରକେ କୌଣସି ପୁରୁଷ ଆସି ନାଇଁ ପାରନ୍। ହଁ। ଆର୍ ତମକୁ ବି କେନ୍ତା କେ ନେମି? ନାଇଁ, ନାଇଁ ଗୋ ତ୍ରିପୁରା, ମତେ ଯେନ୍ତା ବି ହେଲେ ନିଅ ଯେତେବେଳେ ବଏଲେ। ହଏ, ହଏ। ତ୍ରିପୁରା ଦେବୀ ମତେ କାଁ କଲେ? କାଁ କଲେ? ଆଗୋ ମତେ କଲେ ନାରୀ ବେଶ, ମଙ୍ଗ କରି ସୁବେଶ। ଆଗୋ ମତେ କଲେ ନାରୀ ବେଶ, ମଙ୍ଗ କରି ସୁବେଶ, ଖାଇଲେ ପୁରା ଚନ୍ଦନ। ଆଗୋ କପାଳେ ସିନ୍ଦୁର ଚିତା, ପାଦରେ ପାଦରିତା, ପିନ୍ଧାଇଲେ ଦୀନ ବସନ। ତ ମତେ କଲେ ନାରୀ ବେଶ, ମଙ୍ଗ କରି ସୁବେଶ। ହଏ। ହଁ, ତ ସେ ତ୍ରିପୁରା ସୁନ୍ଦରୀ କାଁ କଲେ? କାଁ କଲେ? ସେ ମାନବ ବିଷ୍ଣୁଙ୍କୁ ନାରୀ ବେଶରେ କରିଦେଲେ। ହଁ। ଆର୍ ତାପରେ ଭିତରକେ ନେଇଛନ୍। ହଁ, ତାପରେ କାଣା ହେଲା ଆମର ଧନ? କାଁ ହେଲା? ତାପରେ ପରିବେଶ କରାଇ, ରାସ ନେଲେ ଦେଖାଇ, ଦେଖିଲି ସେ ରାସ କେ ଧନ୍ୟ। ରାଧେ ଶ୍ୟାମ, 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 ହରେ ଶ୍ୟାମ, ରାମ, ରାମ। ରାଧେ ଶ୍ୟାମ, ଶ୍ୟାମ, ଶ୍ୟାମ। ସୀତା ରାମ, ରାମ, ରାମ। ପରିବେଶ କରାଇ, ରାସ ନେଲେ ଦେଖାଇ, ଦେଖିଲି ସେ ରାସ କେ ଧନ୍ୟ। ଆଉ ଜାଣି ପରମ ପୁରୁଷ ସାତ ବିହିଲେ ଅବଶ୍ୟ ପୁଅ ନୁହେଁ ମାନବ ଜନ୍ମ। ଆଉ ଜାଣି ପରମ ପୁରୁଷ ସାତ ବିହିଲେ ଅବଶ୍ୟ ପୁଅ ନୁହେଁ ମାନବ ଜନ୍ମ। ତେଣୁ ସିନା ରାଧା କରିଦେଲେ ତ୍ରିପୁରା ସୁନ୍ଦରୀ। ହଏ, ହଏ। ବାବରେ, ଆର୍ ରାସମଣ୍ଡଳୀ ଭିତରେ ଯେତେବେଳେ ମତେ ନେଇଯାଇଛନ୍, ହଏ। ସେଇ ସମୟରେ ଅନ୍ତର୍ଯ୍ୟାମୀ ପ୍ରହ୍ଲାଦ ପୁରୁଷ, ସେ, ବାବରେ, ସେ ଭଗବାନ ଯେତେବେଳେ ସେଇ ପ୍ରହ୍ଲାଦ ପୁରୁଷ କାଁ କଲେ? ସେଇ ପରମ ପୁରୁଷ କାଁ କଲେ? କାଁ କଲେ? ନା, କାହାକେ କହିଲେ? ତ୍ରିପୁରା ସୁନ୍ଦରୀକେ କହିଲେ। ଆଚ୍ଛା। ଆଲୋ ତ୍ରିପୁରା ସୁନ୍ଦରୀ, ହଁ। ଇ ମାନବ ବିଷ୍ଣୁକେ ତୁଇ ନାରୀ ବେଶ କରେଇଦେଲୁ। ଆର୍ ମୋର ରାସମଣ୍ଡଳୀ ଭିତରେ ତାହାକେ ପଶେଇଦେଲୁ। ହଏ। ଯା, ତତେ ଅଭିଶାପ ଦେଉଛେଁ, ତୁଇ ମର୍ତ୍ତ୍ୟମଣ୍ଡଳରେ ଜନ୍ମ ହେବୁ ଯା। ଆର୍ ଇ ଗୋଳକ ବୈକୁଣ୍ଠରେ ଗୋଳକ ଦ୍ୱାର ପାଳିକା ତୁଇ ନାଇଁ ହେଇପାରୁ ନା, ତୁଇ ଯା, ତୁଇ ମର୍ତ୍ତ୍ୟମଣ୍ଡଳରେ ଜନ୍ମ ହେବୁ ଯା ବଇଲେ, ସେଇ ସମୟରେ ଦ୍ୱାର ପାଳିକା ତ୍ରିପୁରା ସୁନ୍ଦରୀ ବଇଲେ, ହେ ଭଗବାନ, ହେ। ମତେ ଅପରାଧ କ୍ଷମା କର ପ୍ରଭୁ। ହଁ, ତାଙ୍କର କଥା ନାଇଁ କାଟି ବାଲିଆ ତମକୁ ଧରି, ତାକୁ ଧରି ଆଇଛେ ନାରୀ ବେଶ କରି କରି। ହେଲେ ପ୍ରଭୁ, ମୁଇଁ କେନ୍ତା ରୂପରେ ଜନ୍ମ ହେମି ପ୍ରଭୁ? କେନ୍ତା? ବଇଲେ, ସେଇ ସମୟରେ ବାବରେ ସେ ପରମ ପୁରୁଷ ଭଗବାନ ତ୍ରିପୁରା ସୁନ୍ଦରୀ କହିଲେ, ତେଣୁ ସିନା ରାଧା ହୋଇ ସେ ହେଲେ ଜନମ। ହଏ। ନା ରାଧା ହେବା, ଆରେ ଇ ମାନବ ବିଷ୍ଣୁ କୃଷ୍ଣ ରୂପରେ ଜନ୍ମ ଗ୍ରହଣ କରବେ। ହଁ, ଆର୍ ତୁମେ ସେ ଜାଗାରେ ଜନ୍ମ ହେବ ଯେତେବେଳେ ବଇଲେ, ତେ ସେ ଦିନ ଠାରୁ ମୁଇଁ ସେଇ ପରମ ପୁରୁଷଙ୍କର ମୁଖରୁ ମୁଇଁ ରାଧା ନାଁଟା ଶୁଣିଥିଲି। ହେନ୍ତା କେଁ? ବୁଝିପାରୁଛ? ରାଧା ଜନ୍ମ ନାଇଁ ହେଇଥାଇ ଦ୍ୱାପର ଯୁଗରେ। ହଏ, ହଏ। ଆର୍ ରାଧାର ନାଁଟା ମୁଇଁ ଶୁଣିଥିଲି ମୋର ଧନ, ହାଁ? ସେ ଦିନ ଠାନୁ ହାୟ ରାଧା, ହାୟ ରାଧା, ହାୟ ରାଧା ବୋଲିକରି ମୋର ଜୀବନଟା ଯାଉଛେ ଆର୍ ଆଉଛେ ଧନ। ହେନ୍ତା କେଁ? ହଁ, ଏଟା, ବାବୁରେ, ତୁମେ ଯେନ୍ ପ୍ରଶ୍ନ କରିଥିଲ, ହେଲା ତମର ଧନ। ହେଲା ଗୋ ପିଲା। ହଁ, ହଁ। ହେଲେ ଏ ବା। ହଁ। ଯେ 2025 ନେ ଅଛେ, ଠିକ୍ ଥିବ କାହା ଜମି?